ရှိပါတယ်ရှင်ညာဆရာအဘီကျမအိမ်မဆုံရာခေါင်းစဉ်ဖြင့်ဟောပြောပေးပါယံစင်မြင့်ထက်သူလေးစားစွာဖိတ်ခေါ်အပ်ပါတယ်ရှင်ခင်ကဲကြားတော့ကြားဘူးညီမခင်ခင်သူညီမလိုအင်မတန်မနေပါနေရခင်ရတဲ့ခင်ခင်သူစာရီထဲမှာပါနော်ဒီရန်တပူရွာနဲ့ကဲ့ရဲ့တခါမှမရောက်ဘူးအခုမှရောက်ရလကူပါပဲအသက်အောင်ပြီးလိုက်လာကျွန်တော်တို့လည်းစာပြောဇန်နဝါရီငွေတော့1965လောက်ကနေပြီး85လောက်ထိရကျွန်တော်ကပကံပကံညောင်းပကံပြီးရင်တန်းကြီးတောင်တန်းကြီးတောင်ပြီးကျွန်တော်ရင်နှင်းချက်ရွာအဲ့ဒီမှာဇာတိဆိုတော့အဖိုးအဖွားများရှိတော့ဒီနေ့ဆောင်ပွဲပြီးမနေ့ပြန်ပြန်ပြန်ရင်ဒီညင်းညံကင်းငယ်ရွာလဲတမောဆိုင်ဆိုင်မှာပေါ့အဲ့တော့တမောနေတိုင်းရှိမနေ့9နာရီ6နာရီတမောကတို့တမောခေါ်တာပေါ့တမောလေးစီညောင်းမညာအိနောက်နေ့မနေ့ပြန်ထွက်ရွာရောက်အဲ့ဒါအဆုံးမလို့အဆန်ဆိုလို့ရှိရင်ကျွန်တော်တို့မြင်းကြံမှာညာအိရတယ်မြင်းကြံဆိုမြင်းကြံပြီးခင်ငယ်မနေ့စောကြီးဖြတ်မှာပေါ့အခုကျွန်တော်မြေကပေးလေးအေရော်ဒီမြေပေးလေးမှာဟောခွင့်ရတာတော့သိဝင်ထားတယ်ဟောလို့ဆိုတော့ကျွန်တော်ကရွာပြန်တဲ့ချိန်အများနဲ့ညီရသည်ကြောက်ပိရဲ့ยีมကြီးတဲ့ချိန်ยีကြီးတဲ့လူကတော့စိတ်ညစ်ညစ်မှာပေါ့ကျွန်တော်အင်မတန်ပျော်လိုက်တာဒါပေမဲ့အချိန်မရှိတော့လို့မြစ်ထဲရေစင်းကူးကျင်တာရေစင်းကူးကျင်တာမကူးနိုင်တော့ပါဘူးရေလေးစင်းချိုးကျင်တာနည်းနည်းတွားတာလှမ်းနေဆိုတာနဲ့ရန်နပိုလဲတွားနေတဲ့အချိန်လေးကြာသွားတယ်မနေ့4နာရီရအင်ရထွက်လိုက်တာစတူဒီယိုညနေ4နာရီရောက်တယ်တနေ့တော့ကျွန်တော်တို့ကမနေ့ဖြန်ညမှာကျွန်တော်ဆရာမောင်သာချိုကရန်ကုန်နေတယ်ကျွန်တော်ကခရမ်း၃ဘက်ကိုသွားခေါ်มาအဲ့တော့ကျွန်တော်ကချက်ချင်းပြန်มาရမှာကျွန်တော်တို့လည်းဟောပြောဝေးသွားတာအဲ့လိုပဲနေဒီအနှက်သွားလိုက်ကြတာအာနာနေကြတာကျွန်တော်အာမနာနေလို့ကာအာနာကိုကာလေးဒုက္ခမြာဒီလောက်ဒီလိုသွားနေတနာပါလေကျွန်တော်တို့ကကိုဖော့လိုက်ပါလေ။တော့အသက်လည်းအောင့်ထားတယ်ဂျင်းဆိုအသာလေးအောင့်အောင်ထားတယ်ဘယ်ချိန်ကြာသွားမှာဆိုမသိဘူး။ကိုပါစိတ်မတွန်းရသေးတော်သေးတယ်။ဒါမဲ့ရန်နဖူသွားတော့ကြာဆိုင်ကယ်နဲ့ဆိုင်ကယ်လေးလမ်းသားကောင်းတာပဲ။နော်လူလည်းမိကက်လူပိသားဖြစ်သွားကျွန်တော်ကဒီရွာလောက်တော့အာမနာနေပေါ့လို့ဆိုကျွန်တော်တို့မနစ်ကတနစ်ကကျွန်တော်ရဲ့မောင်သားချိုးရဲ့နာယေကူဒီမူအသိဥက္ကရမင်းသားကျော်သူ၃ယောက်သားမြစ်ကြီးနားနေပြီးဖားကတ်နေတဲ့ဆယ်စင်းဆိုတဲ့ကြီးရောသွားခေါ်ရဆရာတဲ့မြစ်ကြီးနားဒီလေရင်နဲ့လာခဲ့တယ်အဲ့ဒီလေစိတ်မှကျွန်တော်တို့လာကြုံမယ်တဲ့ပြီးရင်ဟာကားလေးနဲ့သွားလိုက်တဲ့ရောက်ရောအဲ့နဲ့အဟုတ်မှတ်လို့မြစ်ကြီးနားကိုလေရင်နဲ့စီးဤနားလေရင်လေစိတ်ရောက်တော့ညနေ4နာရီကားလေပြကျွန်တော်တို့3ယောက်ကိုအဲ့လိုပရာဒိုတို့ပါချလိုတို့တကယ့်ကားကြီးတယောက်တစီ3စီဟာခင်ဗျားတို့3စီမလုတ်ပါနဲ့3ယောက်ပေါင်းစီးပြရစီစကားလည်းမပြောဟာကြားရမရဘူးတဲ့တယောက်တစီပဲရှင်လောင်းလေတဲ့အတိုင်းပဲတယောက်တစီကျွန်တော်ဝရှိသုံးဝစီအလဲကောင်းမှာကိုကျော်သူနောက်ဆုံးစီရမောင်သာချိုညနေ4နာရီမြစ်ကြီးနားလေးစိတ်ကထွက်မြစ်ကြီးနားလေးစိတ်ကိုလာကြတာညံကွားထွက်တော့မနေ့တည်းထွက်တာပေါ့ဗျာမနေ့တည်းတော့ဒီလင်းရဟိုတည်းလိုက်ဒီရလိုက်နဲ့ပြက်ကြိုင်ကိုပေါင်းမယ်နောက်အလားမြစ်ကြီးနားရမမြစ်ကြီးနားညနေ4နာရီထွက်တာဟောမဲ့ရောညနေ3နာရီရောက်တယ်ညနေ4နာရီထွက်တာညနေ3နာရီအဲ့ရွာရောက်တယ်နောက်တနေ့23နာရီစီးလဲလာဒါတောင်တရားအားလုံးကခေါင်းကန်းလဲရလို့ဒါတောင်တရားကိုအာလူဒီ၅လုံးစီလောက်ရတယ်ဖူလာဒိန်ဒိန်ထိန်ဒိန်တဲ့
ไอ้ที่ยาเรียบชีจันวาชีนวากาใช่เนี่ยใช่เนี่ยใช่เนี่ยเนี่ยไอ้ไอ้ใจเนี่ยไรอยู่ใช่ทุกจ่อจีบเลยก้าเสียสกัดเปลี่ยนเนี่ยเสียเลยหูเจ้าปูจีบแล้วไอ้จีบที่ฮัลโหลไอ้ใจเนี่ยไอ้เปลี่ยนตัวไอ้ใจเนี่ยเจ้าตัวจะมีเสียมองก่อนจีบมาหมดเสียเลยไอ้ปั๊บที่เราเสียเอาล่ะลงเงินเนี่ยกับไม่กวยทารกใจมันดีลูกด่าไอ้ไม่กวยใจใจนี่เลยพี่ซีโลนายนายเราเลยจ่อมาไอ้คู่กันยาลูกจ่อวันเดียวเลยอะโต้สิ่งนี้ลีดีด้วยอะเสียเลยหัวเยาว์มีสิ่งนี้ลีหาอีกว่าลูกอายังกูมาเมื่อสิ่งกูลองเนี่ยลูกกูมาไปลูกสิ่งนี้สุดๆลีด้วยอะไรเลยตายาด่าลูกยาตายามีเนี่ยเสียเลยให้บาร์บี้ลูกลูกไอ้ยังบังกะไอ้ชมพูกันนี่พี่เทียดเลยชีกันเนี่ยลุงจ่อตัวชีกันดูเนี่ยกูเนี่ยบาร์ลีเออจ้อยไอ้ลูกเนี่ยเสียมองลำเนี่ยเส้นนายีเล่าเลยยาวๆไอ้ดิกาลันลิวกาลามีลำมาไปดีดีแล้วเท่าเนี่ยเนี่ยปูซูดีเด้ไอ้ลูกเราคนลงนี่จะลงอ่ะกาลามกาลามจะลีกยาเสียอะไรเสียมองลูกยาวๆพับยี่ลูกเราคุณมาคนลงนี่เด้อ๋อไอ้อะแค่นี้ลูกจะนอนเส้นเป็นอะไรลูกเราเส้นมาเป็นเนี่ยเส้นเป็นอ่ะปวักกินเนี่ยดิลำพี่เด้อฮ่าฮ่าเปรี้ยวลูกฮ่าบาลูมาสิงูโดไอ้เด็กฮะก้าวมางูโดไอ้แค่เนี่ยไอ้นามาพามาไม่ชิวอันนี้ก้าวมางูโดเชื่อตรงก้าเจโนเลก้ากูจอดูน้องตรงก้ากูด่าชูงูโดลีดีไอ้ไม่ยอมดีสักอ่ะเนี่ยเส้นอะไรเราจะชิวชิวเอาเปล่าเชียนละเข้าเชียนละแล้วก้าเสียพี่มาเสรีดีต่อก้าเสียละขมยาเจโนหูลำบีดีตัวพี่ชิวชิวเปล่าเลยเสียไอ้ลำบีตัวมาเปล่าเนี่ยเห็นเบี้ยตัวเปล่ามั้งก้าไปแบนไม่ยัยน่ะดีล่ะลูออောင်แน่มัดคําจะกูออောင်แน่มาหมอบูเสียเลยไอ้ลำบี้นี่มาไม้ชื่อกูอ่าฮะอะไรออบิเยเลยไม่อยากอ่างแน่ต้องไม่หลบกูกุญแจไปหลบถิ่นไล่เลยเจนเราไอ้ลูกนี่ขี้ตั้วจ๋าเราเรามณีญาเลยเราญา12ลายลงมาอิ่มเปลี่ยนยောက်มณี4ลายกาลคงมีซะ3ลายถะก้าตลอดก้าวมาดิดีกาเออคนเลยอีเดก้าวเลยก้าวเลยอะแล้วสอเจนเนี่ยกูตาชูเนี่ยตลอดนี้ไอ้ไล่หลุยาบาเลยตลอดเนเน่ป้าป้าတော့ပြောတော့ဘောကာလို့လဲအိမ်မက်ဒီမက်နေတာဗောအဲ့လိုနဲ့လာလိုက်တာခင်ခဲရွာလီရောက်ရန်တပူလဲရောက်ခင်ခဲရွာအချီနေမေးတော့လဲဘောဆိုဒီနေ့ကလဲဂျားပြတ်ယူကောက်ပဲဒီနေ့ကျင်းပပြီးရဲ့နေ့လွန်ခဲ့တဲ့တနှစ်ကျော်2015နိုဝင်ဘာ10ရက်နေ့ကလည်းခမည်းတော်ရောင်မှာရွေးကောက်ပွဲလုပ်ခဲ့ရွာချီနေကောင်းကားသူကောင်းနေတယ်ဒါပေမဲ့ကောင်းတဲ့နေ့ကျမှကောင်းသွားတာဟုတ်တထိတ်ထိတ်နဲ့ဟုတ်တာပေါ့ကျွန်တော်တချို့ပျော်ပွဲဘက်ကရွာတွေပါတီတွားဟောရင်လေအချီနေမကောင်းဒီကောဟာอ๋อยูกอกกวยตัวปิดูฤอไนยะเล่ๆไอ้จองตั้วบีเปียวมีดาเซ็งๆนี่จี้ทุกข์เว้ยบ่บ่รู้ผิดบาดนี่เซ็งมัวตื่นมาเสียได้เม็ดลงนี่เซ็งน่ะหมดตัวตะโกลงเซ็งนะหอบป่ายีหอบป่ายีเลยย่อแหละตรุติวาลงอ่ะอเซ็งนี่หอบตาบ่อะกุดีวาတော့อเป็ดตะไนเนี่ยจ้าတော့เปียวเย้ตัวบ่บ่ซอတခါတလေကျတော့ပြောစကားပြောတာကြည်ပြောတယ်ကျွန်တော်တကယ်ချင်းစေးသွားရောက်တယ်လို့ဖြစ်မှာဆိုလို့ဘာလဲဆိုကျွန်တော်တကယ်ချင်းကရွာတယောက်မှာအာသီးသွားရောက်ပုံသုံးပုံချိတ်ဟိုစောသွားကျွန်တော်တို့ဟိုကိုနေဝင်းဝင်းတို့မထူးတို့ပုံနေချိတ်ထားဆိုပုံသုံးပုံချိတ်ဒီပဲဆုံးပုံကအာပြော့နေတဲ့ပုံဟာဒီအလဲရပုံကသူအာသီးတောက်နေတဲ့ပုံဟာဒီပဲဆုံးပုံကအာရှိသွားတဲ့ပုံအဲသူကအပြက်ဒီမဲ့ဆုံးဘွားအာပြုတ်နေဘူးအလဲကောင်းဘွားအဆေးတောက်တဲ့ဘုံဟာဒီဆုံးဆုံးဘွားအာရှိသွားတဲ့ဘုံသူကဆေးရောက်တာရန်ကုန်ရောက်တော့အလုတ်ပြုတ်သွားတယ်အဲကောင်ဘာလို့ဆိုအဲ့ဒီရွာလုံးကဘယ်ကနေညာမဖတ်ဘူးအဲ့ရွာညာနေဘယ်ဖတ်တာစာအုပ်အဲ့တော့ရွာကြည့်အာရှိတယ်သူဆေးတောက်တယ်အာပြုတ်သွားတယ်ဘောဟာရောနော်ပြောတဲ့လူနဲ့နားထောင်တဲ့လူကအဝင်ဝင်ရဖြစ်ပါမှလေအဲ့တော့အခြေအနေကြီးကြည့်ရတယ်ကဘို့ဆိုကျွန်တော်တို့တော်သူတောင်သားများကျွန်တော်ကိုယ်တိုင်တော်သားတော့ကျွန်တော်တို့
ตัวดูในยังงาจะกันดูวิพวยาราเลยละก็แต่เกิดเราจะนอนยัวซะสิได้เพียวราเวลูจีเราจะไปยุ่งลูลูที่ยุ่งยุ่งลูลูเพี้ยนเพี้ยมองดูชุดอะไรขนาดตั้งยี่ห้ออะไรโอ้จะไปแต่ตัวมือยาอันนี้เนี่ยเราว่าใส่ดูลูงาเด็กกูมันเนี่ยเสียโจชีเรียลอุ้งเนี่ยที่วิโรเนี่ยดูดูไปอุ้งเนี่ยเนี่ยเสียโจจ้าไรเนี่ยที่วิโรเนี่ยเสียโจไปแล้วแม่เป็นข้าโจยสอดอุ้งเนี่ยมันมีเนี่ยเนาะที่วิโรไอ้หรอจะโน้ดูว่าเปียงเลี้ยจิงแต่มีโซบิโอแม่ไปเลยจ้าละเปียงเลี้ยจิงแต่มีพูดถ้าบอกเปียงจีน่าบอกมาลุเปียงจีนตีละมาคองดองเปียงจีนไรด่าไอ้ที่เปียงจีนเนี่ยเทมาฉันน้องอเมียปาร์เรฉันน้องอเมียกูโคจรน่ะลินเนี่ยยังงงมาชีเดพลันพลันท่านะฮะอเมียมันเนี่ยกูจะตู้เนี่ยไอ้ที่หนูมาชีเนี่ยนั่นเราจะมาดูเนี่ยแม่ไปแม่เนี่ยมันเนี่ยตู้ไหนอเมียอย่าไปตันจ้าจุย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 ฮะพาร์โรฮาร์อเมียพาร์โรเอาท่าเช่นงั้นตั้งนักฆ่าตู้เนี่ยอเมียเนี่ยมันจะลงไหนเลยงาเมย์ตัวปิมลูฮะอเมียเลยกูเดียวจุดที่เมย์ปิมลูยาเลยฮีเมียเลยทุกเฮ้ยปิมลูเลยปัจจุบันทุกไม่ยอมลูลูกด่าอเมียไม่รับอ่ะเฮ้ยอันอเมียยุ่งกับกูยังอุบลีอุตีละที่ปัจจุบันเปลี่ยนมาที่เมย์อะไรเมย์ก็อะไรแต่เราก็เดียวแต่เราตรงมือมุสอเมียรวยแล้วมุพุนองอเมียอโปอโปเทวอโปชอตัวเปมเอาชอตัวเปมพี่ชอตัวเองเปมเมอเมียรู้เล็ดลงชิดเลยทัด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 พี่ตัวนั่นชัดลงนะพี่ตัวเปมเมอเด้อเอาพี่เจนี่งาบุญชะละงาตีเลยงาตีบีจีนะตีเลยเฮ้ยอาจจะมีเป็นหลุดงาลีจินทาร์เร่ฮะอเมียที่มัวนี่ยอมมุสิเมเป็นหลุดลีจิตัวงาไอ้มัวมาลีจินะอเมียพี่ตัวเบียดที่ตรงยาวตัวถ้าได้โดนเราไม่ชีวูด้วยงาดีโลอควักดีงาวาดังกวดทับีถ้าได้โดนเรางาเลยไม่ชีโลงาอาลูดีลีบีเจน่ะอาลูดีโอตอมลีลีทารีอเมย์เบียร์เมียร์เลยงาเงยุสีเนตูเจน่ะเล่าด่าเมย์อเมย์เล่นตรงนาบลูลาลางาเบียร์ไอ้ยามันเนลีไนโลลางาเบียร์เมียสาวกลีชะไอ้ดูสาวกลีมาอควักลีเล่าทาราอุตชัวไอ้ตัวนี้บีดาลีที่มาเนี่ยญาเปิ้ลเล่นเนี่ยไก่เนี่ยงาญาตันเนี่ยนี่เล่นญาตันญาเปิ้ลเล่นเนี่ยไก่ห่มพี่ก็เบเบ้เล่นนี่เนี่ยถ้าอุบไก่ท่าเลยพี่งยุสีเล่นเนี่ยโอ้อมินเล่นโต้เลยงยุสีเนี่ยบ่ไอ้เนี่ยมาโต้โต้พี่เนี่ยจะเชิงท่าหน่อยเลยฉะชิงพุ่งสมมาโต้แล้วเลยตรงนี้ไอ้ที่เนี่ยเบี้ยวตัวเปรย์แม่ผิดหรอเชิงท่าพี่อปอนะกัดทับพี่มาอัดเล่นอ่ะอัดเล่นอ่ะดิพี่ก็มาฮ่าเล็ดเด็ดอ่ะดีละเอ๊ะมาเอ็นตรงนั้นเลยพี่ยอมมาพี่ดูสัวเล็ดเด็ดไม่เด็ดดีละโอ้ฉันนอจีรมาดิฮารีพี่ดูดิขมยาดูฮารีกินเกเรไม่ก้าวยำมาดีนัวพี่ดูดิฉันนอยากกูเที่ยวมาเลยจีทีวีมาเลยยำมาพี่ดูดิฮะโตโรตีนี่จีบาลาพี่เอาเลยจีเนี่ยสิดะอาเจ้าเดียวชิวละชิดาวเจ้าดามาดิอบิยะตุพี่น้องอยู่เรียดองจอกเด้ไอ้เจ้าดองไม่ชอบละจอกเด้ทําไมไม่จ้องจุงล่ะจ้องจินเด้ไอ้นี่อะด้วยสีกั้นสิยามล่ะสิเด้ไอ้เนี่ยนี่แม่มาดิลงสีกั้นสิดาติดกองดาวแม่มาดิลงตัดติสิดาติดจ่อดาวเว้ยแม่มาดิลงอเหมี่ยวเมจิเบ้ไปอ่ะเมฮะลูไม่จิเนี่ยปาดิเว้ยจิไปสู่อบิยะจิไปดากูเฉยดิกูไม่ดูไปมันไม่ดีเลยฮ้อดาแม่ตัดติชิชิเนี่ยเบ้ไปไล่ตาสิทธิ์เนาะตะอาเมนตะชู่ยวาริซิดิตลอดเมียนได้เดตะเพ็ดกะปะสะ5000บีไอ้5000ไอ้ถองนี้เท่ตาละ2000ต้องบี3000จั่นได้เดพี่รอเม้พี่รอตูไปจินเนี่ยเบ้ไปดาห่าวตะชู่ยวาตูดำบอกจุยดาโหเบ็ดกะไอ้ดำบอกก็ไปแท้มาเบ้อสาไม่จีดิชี้ไม่ผิดดิเอ้อล่ะแลตูไปจินเนี่ยเบ้ไปดาเบ้อ๋ออติญันตลอดเมียนเน่สัวโหจนอไอ้เนี่ยสานะฮาริปีดูเนี่ยจังตอตอกุจิจูล่ะกินเก้มาหมูญมาปีดูเนี่ยจังว่านักงานญาติใบมาเนาะโอ้ปัญญาริใบตึงปูแล้วลูอ่ะน่ะงบอดีล่ะไม่สู้อย่าอย่าจังกุฏะตมะกะอตวยมูจุเบกิมอนโหลงเนี่ยน่ะลาตรงหน้ามาเมย
ว่าเป็นสิ่งอยู่ตัวละไอ้เบงกิงคนเนี่ยจะมาติดจองเนี่ยด้วยตำราอีอุตินเซ็งโดดองซันตุจูอเลตัวละมองโกเลียตำราเอลบราโดจนเนี่ยตะทันเนี่ยฮาร์วาร์ดมาตรงอ่ะเฮ้ตูก็ละตำราဖြစ်ตัวอีออบเจเนี่ยติดใจไอ้นี่ดูบวชจีจนธรรมะจนรู้နိုင်ငံတကာစိတ်တအမှုกว่าပေါ်ခေါင်းဆောင်မှုပညာနိုင်ငံရေးလေ့လာတဲ့ခါမှာဟာဒီပြည်သူတွေတော်မျိုးမကြံ့အင်မတန်ကိုစိတ်တမြင့်တာကျွန်တော်တွားတွေ့ရတယ်တော်ကိုစိတ်တဒါပေမဲ့ကျွန်တော်တို့ပြည်သူတွေသိတနာဘုကောင်းတာပြောင်းလဲခြင်းကြံပြီးဆိုပြီးတော့ပြောင်းပြီလားဆိုလဲနည်းနည်းတော့မပြောင်းသေးဘူးဒါပေမဲ့ကျွန်တော်တို့တီးခတ်နေစိတ်သက်ထားတယ်ဒါပေမဲ့ပြည်သူအများစုရဲ့မတိခြင်းတရားမတိဘူးသိတနာဘုကောင်းတာကျွန်တော်တို့ပြည်သူတွေဘလောက်ထိမတိလဲဆိုလေကိုဘလောက်စင်ရတာတောင်ဘလောက်စင်ရဆိုတော့မတိဘူးမမမယယကျွန်တော်1999ကဂျပန်ပြည်ကိုကတ်တုံးပြပွဲသွားပြဂျပန်နိုင်ငံအာရှဆယ်နိုင်ငံကတ်တုံးဆရာ10ယောက်တယောက်တနင်္ဂနွေတယောက်ဖိတ်တာတရုတ်ပြည်တယောက်အိန္ဒိယပြည်တယောက်အိန္ဒိယပြည်ဆိုရင်အဲ့ဆရာကြီးအခုလွန်ခဲ့တဲ့18နှစ်ကတော့အခုဆုံးသွားပြီတရုတ်ပြည်လည်းဆုံးလောက်ပါပြီပေါ့တော့သူအခုရှင်100လောက်ဖြစ်တယ်အဲ့ဒီမလေးရှားတယောက်ဖိလစ်ပိုင်တယောက်เออญี่ปุ่นเดียวโอปาโดอกุจิโอเสียเตียโอปาโดอกุจิโอเสียตีล่ะตีครับเนี่ยล่ะตีเอาว่านอกก็ญะล้งพ่นพี่ไอ้จีตันมาเจียนเนี่ยผิดเนี่ยพี่แต่ว่าดีอ่ะมีเลทุ่นน่ะก็ตลอดก้าวมาดิยีๆเลมีอ่ะดิตะชู่เนี่ยคือไม่มีอ่ะอูตีล่ะโหดีอ่ะจ้ะเราโหไปเยตักกูมีลงเนเนทุ่นท่อတော့เราตะชู่หยัวดิก็ก้าวดิมีเนลงเนทุ่นท่อล่ะโอบิเยลีဒီဟာသဘောကောင်းတာဟာသဘောကောင်းတာဆိုအပြတ်ဟောတာတုတ်တုတ်မှမလုပ်ဘူးငြိမ့်ရပဲနားထောင်နေတာဟောပွဲပြီးတော့မကြည့်တော့တယောက်မှမရှိတော့ပြန်သွားတာမသိလိုက်ဘူးအခုတော့မြင်ရသေးတယ်တော်သေးတယ်အဲ့ဒီတောင်ကိုက99ကဂျပန်ပြည်မှာအာရှကတ်တုံးပြပွဲပြဖို့ဖိတ်တာဖိတ်တော့လေဘာအကြောင်းကိုရေးရမလဲဆိုအာရှ10နိုင်ငံတနိုင်ငံတယောက်ဖိတ်တာတနိုင်ငံပြောတော့ဘာအကြောင်းဆို1999ခုနှစ်ကအာရှစီးပွားရေးအကြက်တဲအကြီးကျယ်ဖြစ်တယ်တနစ်ထဲနဲ့ပြီးသွားတယ်အဲ့ဒီအာရှအတိုင်လုံးဖြစ်တာစီးပွားရေးအကြက်တဲအကြီးကျယ်ဆုံးဖြစ်တာအစိုးဆုံးပဲအာရှသမိုင်းမှာအဲ့ဒီအကြီးကျယ်ဖြစ်ပြီးတော့တနစ်ထဲပြီးသွားကွာနောက်နှစ်နှစ်ကြာ1999ကြာတော့အဲ့ဒီအကြောင်းကိုကတ်တွန်းဆွဲခိုင်းတာတရုတ်ပြည်လည်းတရုတ်ပြည်ဘလို့ကြီးပွားရေးအကျက်တဲဖြစ်တဲ့အကြောင်းအိန္ဒိယလည်းအိန္ဒိယဘလို့ကြီးပွားရေးဖြစ်တဲ့အကြောင်းမြန်မာပြည်လည်းမြန်မာပြည်အကြောင်းရေးရမှာအော်ဘီဂျဲလည်းမြန်မာလူမျိုးတွေဘလို့98ခုနှစ်လွန်ခဲ့တဲ့နှစ်နှစ်ကဘလို့မြန်ဖြစ်ခဲ့တယ်လဲလိုက်မေးဖို့ကျွန်တော်ရန်ကုန်ကအကြောင်းမြောင်းထဲမှာပတ်မိကုံသေးလည်းမိတယ်ကျောင်းဆရာလည်းမိတယ်ပကြီးဆရာလည်းမိတယ်နတ်စမာလည်းမိတယ်ဆရာဝန်လည်းမိတယ်ကျောင်းသားလည်းမိတယ်ပဲပြုတ်တယ်လည်းမိတယ်စိုက်ကားလုံးလည်းလူအယောက်20လောက်လိုက်မိတယ်တယောက်ချင်းဆရာကြီးတို့အမတို့ဆရာတို့ညီလေးတို့အဲ့လိုတယောက်ချင်းလွန်ခဲ့တဲ့နှစ်နှစ်ကအာရှစီးပွားရေးအချက်အလက်ဖြစ်တယ်တော်တော်များများပြန်ဖြေတယ်အဖြေတူတယ်သိလားအော်ဟုတ်လားဟဲ့ဟုတ်ဟုတ်လားမလုံးနေလေလို့မြန်မာလဲအာရှလဲပါတယ်လေဆိုအဲ့ကြသလုံးပြန်ပြောတယ်ဒီလားမြန်မာပြည်စီအာရှလဲပါတယ်ပြောတော့ထပ်ပြောတယ်အော်ဟုတ်လားတဲ့ဟဲ့အော်ဟုတ်လားဆိုရင်ဒုက္ခဟုတ်ခါဝါဘုရားတို့အဲ့ဒါမသိနေပါသေးလို့ခမည်းတော်လွန်ခဲ့တဲ့နှစ်နှစ်ကစီးပွားရေးအကြက်တဲ့ဘလို့ထူးထူးခြားခြားခံစားရလဲပုံမှန်မဟုတ်ထူးထူးခြားခြားခံစားရတယ်ပြောပါအောင်ဆိုအဲ့ဒီအယောက်20လုံးအဖြေကတော်တော်တူးနေတယ်သိလားတီဘူးလေတီဘူးလေကဟာမတီဘူးလေဆိုအော်ဗီရဲ့ဘာကတော့ဆွေးရအောင်ပါဟာစိတ်ကိုညစ်သွားတာပဲတကယ်ညစ်တာညစ်ပြီးတော့ကျွန်တော်အဲ့ဒီနတ်ပြည်6တက်ကိုပြန်ဖို့လုပ်တာကျွန်တော်က6လောက်မှနေတာဟုတ်ရန်ကုန်မှာကျွန်တော်အိမ်ဘောက်ဘောက်ပဲရှိသေးတယ်ကျွန်တော်ရက်ကွက်ထဲမှာဈေးဟင်းသီးရက်တွေကိုဒီလိုဘန်းလေးနဲ့ဒီရွာတွေမှာလည်းရှိရင်ရှိမှာပါအဲ့ရန်ကုန်ကတော့ဗန်းလေးနဲ့ဟင်းသီးရွက်တွေရဲ့ကော်တခါတီတို့ခရမ်းကျင်တီတို့အာလူတို့ကစွန်းရွက်တို့ချင်းမောင်းတို့အဲ့လိုအသီးရွက်တွေငရုတ်သီးသိန်းတို့အဲ့အရာတွေပတ်ရောင်းနေကောင်မလေးရှိတယ်အဲ့ကောင်မလေးကကျွန်တော်လှေကားဘောလေးတက်မလို့ဆရာကြီး
อาบอเปียนเด็ดดงรู้ละเอฮักเดือดอ๋อชายีเอจะมาดิวมบอกดีลูอาบีว่าวนี่จะมาอีงาเซ็งยันลงเนาะงาลูดกาลูนั่งพี่นายแม่เมฆงยังกดเทนไล่มีละเที่ยวมาไม่พี่นายลูงาเซ็งยันพากาตุ้งชัวมันดีเด็ดดงไม่ชัวชายีเฮลเล่ลูนั่งพี่นายแม่เมฆงสูจะมามีดีเลยจะมาลูลีอีบาลูเขาบาบีลูเอ็มมีเลยเอ็มมีไม่ลูดีลูเอအခုလွန်ခဲ့တဲ့နှစ်1998ခုနှစ်ကအာရှစီးပွားရေးအကြက်တည်းဖြစ်တယ်အဲ့ဒီအာရှစီးပွားရေးအကြက်တည်းဖြစ်တဲ့ကာလမှာကြီးဘလို့စီးပွားရေးအကြက်တည်းထူးထူးခြားခြားခံစားရတယ်အဲ့ဒါပဲသိချင်တာဩဆရာကြီးလွန်ခဲ့တဲ့နှစ်နှစ်ဆိုအခု99ခုနှစ်ဆို98 99ဟုတ်လားဟုတ်တယ်ဟုတ်တယ်โอ้อาชาสิบ่อยแจ๋เด้อซอเมียนมามาปาราบ่อฮ่าแม่นี่อ่ะเมียนมาปาราตีดาบ่ซอเชยลูทินเด้อหล่าเนปตูเนี่ยบ่อยากเด้อไอ้ห่มบ่าบี้ห่มบ่าบี้บ่อลุงแก่เนี่ยนิกาอาชาสิบ่อยแจ๋เด้อทุดูชาจาผิดเดกาละมาจำมาบลูทุดูชาจาขันษายะตะเลสู่รออินตีบุลิเฮ้นี่แหละบ่มาบ่ถูกตอบีตอดออกจังสิ้นเงินๆนี่ตึมเลยเลยคลิปกอมมานี่สวาดาติค้าถอดเสียจี้ก็เลยเนี่ยดอลลาร์อยู่เลยเจ้ามาเราก็บ่รู้ตีอ่ะมาลงเจ้ามางุ้ยกระเดะแจ่ลาละบ่รู้ถูกจาตีอ่ะมากอมดาตีล่ะงุ้ยกระเดะแจ่ลาละหุบตาบ่งุ้ยกระเดะซีบ่อยิแจ่เตผิดละในคําไอ้นี่หนูถูกจาหมู่ใต้ไม่ชื่อเลยบวชทำไมจันทร์ลิกาลุยบุลิงเนี่ยพี่ก็ฮ่ากองดาวจิตุได้ไงจ้าจันทร์ตุกรีบีเดมันก็ต้องเด็กกูไว้ไอ้หมดเด็ดเลยอันยาวอยู่ไม่มาอะไรอะไรเราอย่าไปพูดพูดพูดเลยยันเดียชิมโน่ขันดีดีไปญี่ปุ่นยาวเราจันทร์ต้องเป็นลีวีเราจีเดกาตุยตะกวดเทจีสวยมาเลยพยาวมาไอ้ลิกาตุยมาจันทร์เรากาตุยเสียมาดีสีบัวเยอัจแจเตรุกุมเซนงโนมติญิญมุโลไหลลงนี่เนี่ยปะบาดิไหลลงนี่ดิไหลลงนี่มาดิโลเปนเลไหลลงหมอมုံไดจาได้คําว่าผิดเตเปนเลไหลลงลงสิบาดิโหว่าพ่อ3แต4แต4หลอกมิ่นเนี่ยไหลลงอูจีซวยไอ้ไหลลงมานายงานนครบาปะเนี่ยด้วยอังกฤษโลตะค้นมายีดอกอาชาสีบัวเยอัจแจเตอังกฤษโลว่า Asian Economic Crisis ไอ้อังกฤษโลตะลุ้มมายีดอกไหลลงนี่โหมาอจีดิเปียงอ๋อเปนเลไหลลงนี่ไอ้นี่โลเปนเลไหลลงยาเดมาอาชาเซนังกาอาชาอาชาดาริกุขัดตะลอกจีมาเดไหลลงนี่ดาโนบดูมาตะละปะปะกูไหนมาโหอารมณ์อ่ะคุยกูอ่ะกูกูเนี่ยปอไหลนี่อจีดิตะอาถันเนี่ยไทยอ่ะกองไอ้นี่กองตัวเลยยามาโลไม่ส่งนี่เนี่ยคุยกูกูเนี่ยตะยุกกองนักกองลั่นๆนี่เนี่ยวกกูกูเนี่ยว่ามาเลเซียกองตัวดิโลบลีอุทุโลเมเมเลนี่เนี่ยกองอ่ะยีออกมาพินอ่ะอยู่บนมาฮะอเมียสอเลยนะพี่อ่ะดิกองเนี่ยดิโลเมยักกันยักกองฮะกะละมะอินเดียกะละมะฮะตูสูเนี่ยดิမျက်လုံးလုံးတော့ပြုတ်ထွက်နေပြီကြောက်လုံးတော့ခွေးကူးကူးညာပဲဟောစာရီကလည်းကြွတ်ကြတော့တယ်ဘိုက်ကချက်ကြီးပါပြုတ်ထွက်နေဟာအပြတ်ချလာအာရှနိုင်ငံလေးအသေးအံခွေးကူးကူးညာဒါပေမဲ့ကျွန်တော်ငင်းငဲရွာကမိတ်ဆွေများအဲ့ဒီလိုခွေးကူးဝက်ကူးကူးနေတဲ့တဲမှာမြန်မာမပါဘူးအစ်စီလေမြန်မာပါတော့ပါတယ်အဲ့လိုခွေးကူးဝက်ကူးမကူးအောင်မြန်မာမောင်းကျက်တီခေါင်းပေါင်းလေးနဲ့လွတ်တော်မှကြာအစ်စီပဲဟောလက်ကလေးလေးနဲ့တိုက်ပုံလေးနဲ့လက်ကလေးပိုက်မဲဒီအောက်ကချိတ်ပစုံနဲ့ဒီလိုလေးဒူးလေးတော့နှံ့မဲကောင်းလေးမော်လို့အေးသေးပဲမြမမြမခွေးကူကကူကူအောင်အေးသေးပဲ